ကျွန်တော်တို့ဒီလေဗယ်2ပေါ့နော်လေဗယ်2ကျွန်တော်တို့ယူဂျန်နရေးရှင်းလေဗယ်2တန်တဲ့လေးမနေ့ကစပွင့်ခဲ့ပါတယ်အဲ့တော့မနေ့ကစပွင့်ခဲ့တဲ့အခါမှာဆရာမကြီးတို့ခင်ခေကြည်ရပါတော့နော်အဲ့ဒါအရှိတရားကပရမတ်အမိပေးတာကပညာဆိုတဲ့ကောင်းစဉ်လေးနဲ့လည်းသင်ကြားပေးဖြစ်ပါတယ်အဲ့တော့တရားလောကမှာပေါ့နော်ဝိပဿနာလောကမှာတော့ပညာပရမတ်လို့ဒီလိုဆိုကြပါတယ်ဘာဖြစ်လို့လဲဆိုတော့ပရမ
behind,
ကျွန်တော်တို့ဘဝတွေရဲ့နောက်ွယ်မှာလည်းဘာတွေရှိလဲဓမ္မတွေရှိတယ်အဲဒီလိုဒီလိုအဲဒီလိုအဲ့တော့ကျွန်တော်တို့ကဘဝဆိုတာလောကပဲเนาะအဲ့တော့ဒီလောကဆိုတဲ့စကားကြီးရဲ့နောက်ွယ်မှာဘာတွေရှိလဲဓမ္မတွေရှိတယ်ဒါကြောင့်မလို့ level 1သင်တန်းမှာ coffee လေးတောက်ပါအောင်ဆိုရတဲ့အဲ့ coffee တောက်ပါအောင်ဆိုရတဲ့နောက်ွယ်မှာ coffee တောက်ပါအောင်ကလောကအဲ့ coffee တောက်ပါအောင်ဆိုတဲ့တိုက်တဲ့နောက်ွယ
ဒီတမဟုမြင်သွားလို့ပုဂ္ဂိုလ်ကကော်ဖီတောက်ပါအောင်ဆိုရယ်နော်ကဖီလေးတောက်ပါအောင်ဆိုရယ်နော်အဲ့ဒီစီနာငါးစီနာလို့လုံးလို့မရတော့ဘူးကိလေသာကင်းစင်တော်မူတော့မြတ်စွာဘုရားအဲ့ဒါလို့ယူလိုက်လို့ရှိရင်ကျွန်တော်တို့ဘာပဲတွေ့လို့မြတ်စွာဘုရားပုံတော်ကြီးဒါဒီမြတ်စွာဘုရားကြီးကကိလေသာတွေမရှိဘူးအာကျွန်တော်တို့ကဒါပဲလေအဲ့ဒါပြဉ္ညာနဲ့ပရမတ်စကားပြောတာပြဉ္ညာစေနာတိုက်တုံးလို
ยောက်တဲ့တော်တဲ့ရှောက်တိုးတာကိုယ့်အကူတော့ဇွတ်တိုးနေရတာပဲဒါပေမဲ့အဲ့ဒီလမ်းမှန်လားမှားလားလည်းမသိဘူးဟုတ်လားအဲ့တော့မေးချင်တာတွေမေးတွေးချင်တာတွေးပြီးတော့ကျွန်တော်တို့ကဒီပရမတ်ဆုံးနေတယ်လေရောက်တဲ့
เอ้อยศิมาปริปรานสว่าปรมัตถ์ทรงและเมี่ยวเราปัญญะทรงและเมี่ยวปรมัตถ์ปัญญาฤดูสัตติกว่าเราเนาะเอ้อเสียดีปัญญาปรมัตถ์สว่าพรหมตั๋วนักบัตรด้วยกูไม่มาเสียเปล่าๆสิเตียก็ชุบสิเตียก็ชุบไอ้ชุบกูปงตระณีโลไหน ခွေးလို့မြည်ရအဲ့တော့ကျောင်းရေပုံတရံရေအမြည်ရေဒီလိုတွဲတာဖြစ်စဉ်လေးရကျွန်တော်တို့စဉ်းစားတိုင်းကဒီတိုင်းစဉ်းစားနေရရှုံးဆိုတာတကယ်ရှိတရားရေနဲ့ရေကြီးနဲ့ရောတာရှုံးတကယ်ရှိတာရှုံးကကိုင်လို့လဲရတယ်ရှုံးဒါပေမဲ့အဲ့ဒီရှုံးကပုံတရံလေးတစ်ခုလုံးလိုက်ခွေးပုံတရံခွေးပုံတရံလိုက်တာနဲ့အဲ့ဒီရှုံးတုံးကနေခွေးပုံတရံလွတ်တဲ့ဘာမြည်ရလဲခွေးလို့မြည်ရအဲ့တော့ပုံတရံနဲ့အမြ
ဆိုတော့ဒီနေ့စီအရီနားထောင်တာကဆရာဘလို့ပြောလဲဆိုအေးစစ်စစ်ကိုရှင်းရှင်းလင်းလင်းပြောတယ်မလောဘူးပါမှာနောက်ကကြားမလိုက်ဘူးအဲ့တော့အေးစစ်စစ်ပဲဒီဟာလေးကိုသဘောပေါက်အောင်ကျွန်တော်တို့မထည့်နိုင်ရှုံးမယ်ရှိတာရှုံးဒါကနွားပုံတရံလေးလို့လိုက်ရင်အဲ့ဒီနွားပုံတရံလောက်ကြတဲ့ရှုံးကရှုံးပဲဘာမှမရတော့နွားလို့ကြည့်ရအဲ့တော့ပုံတရံနဲ့အပြီးကပြည့်ညက်ရှုံးကဗြဟ္မ ပုံတရံနဲ့အပြီးပဲကျွန်တော်တို့ကဒါပေမဲ့ရှုံးချလိုက်တာနဲ့လုံးကြီးရတယ်ဟဲ့ရှုံးဆိုတဲ့အလုံးအဲ့ဒါအလုံးဆိုတာလဲအဲ့ဒီအလုံးဆိုတဲ့ပုံတရံနဲ့အလုံးကပြည့်ညက်ရှုံးမြင်လိုက်လို့ရှိရင်လုံးလုံးခဲခဲကြီးအဲ့ဒါကတကယ်အရှိတရားအဲ့ဒါကြီးကိုရှုံးလုံးကြီးအချောင်းကြီးလုံးလိုက်ပါလားရှုံးလို့လဲအချောင်းကြီးလို့အမြင်ရလို့ရှင်းရှင်းမျောမျောပုံတရံကိုပါတယ်အချောင်းလုံးလုံးခဲခဲကြီးက
လုံးလိုက်လို့ရှိရင်ဒါ၄ဒေါင်ဒါပုံစံကိုလိုက်ပြီးညီလေးရတယ်ရှိတာတော့ပါရှော့မယ်ဆရာတို့ကအဲ့တော့ရှော့ဖို့ပဲယောက်ျားပုံစံလေးလုံးလိုက်အဲ့ဒီယောက်ျားပုံစံလုံးလိုက်တဲ့ရှော့ကဘာဖြစ်သွားလဲယောက်ျားမြေရရှော့မယ်မိန်းမပုံစံလေးလုံးလိုက်အဲ့ရှော့မိန်းမပုံစံလုံးလိုက်တဲ့ရှော့ကဘာရှော့ကဘာမြေရလဲမိန်းမမြေရရှော့မယ်မိန်းမမြေရအဲ့တိုက်ပဲမဒန်တူးဆော့ဆိုတာရှိတယ်တို့နိုင်ငံတော့မရောက်သေးဘူးကျားလည်းမရောက်ဘူးသူဘန်ကောက်တို့ပါတော့အင်္ဂလန်တို့ပါတော့ဖျောင်းဖျောင်းဆယ်လီတွေအမလီအင်ဂျလာဂျိုလီတို့ပါတော့ဒေးဗစ်ဘက်ခမ်းအားဆုံးပဲဖျောင်းနဲ့တကယ်လှုပ်တာအမလီသွားပြီးတော့ဆယ်လီတွေစွဲနေကြတာဗမာပြည်ကသွားတဲ့လူတွေတော့ဒါပေမဲ့အဲ့ဖျောင်းပဲသူတို့အင်ဂျလာဂျိုလီပုံတံပြောက်လိုက်တယ်အဲ့ဟာအင်ဂျလာဂျိုလီအမြည်ရတာဒါပေမဲ့ဖျောင်းအဲ့တိုင်းပဲဆရာတို့ဒါလေးကိုသဘောပေါက်ဒီဒကြီးဆရာတို့မှာယုံနဲ့နေနေရှိတယ်တဘာဝမှာလဲအဲ့တော့ဒီယုံနဲ့နေကဒီယုံနဲ့နေကိုပဲယောက်ျားပုံတံဆိုရင်ယောက်ျားမိန်းမပုံတံဆိုရင်မိန်းမခွေးပုံတံတို့ခွေးငှက်ပုံတံတို့ငှက်ကလေးပုံတံကလေးလူကြီးပုံတံကြီးဖြစ်သွားရင်လူကြီးဒီပြောချင်တာကယုံနဲ့ဆိုတာဒကြီးလေးပါယုံပုံတံဒကြီးလေးပါပဲရနန်ကပုံတံမရနန်ကတိတာပဲဆရာတို့တိတယ်ခံစားတယ်ပေါ့နော်ဒါ၄ချင်းစိတ်နောက်စိတ်မှာတင်ပါလိမ့်စေဂျနာတို့တင်ညာတို့တင်ခဲ့ပြီနန်တရားတွေကဒီအခုပုံတံနဲ့အမြည်နဲ့တင်ပါမလို့ဓာတ်ကြီးလေးပါးကိုအဓိကတင်တယ်ဆရာတို့ဒီမှာအနည်းရဓာတ်ကြီးလေးပါးကိုအဓိကအဲ့တော့ဒီဓာတ်ကြီးလေးပါးလို့ဓာတ်ကြီးလေးပါးကိုပဲဒီပုံတံနေရတာဘုရားရပထဝီရပထဝီနဲ့အာဘောနဲ့ဖွဲ့လိုက်တာပထဝီဆိုတာမြေမုံလေးတွေလို့အာဘောကလောကရေရေကဖွဲ့စည်းတာဒီမြေပုံလေးတွေကိုရေနဲ့ရောက်ပါရှင်လုံးကြီးရရှင်လုံးဆိုတော့ drought ဖြစ်သွားအဲ့တော့ drought ရတိုင်းကပထဝီနဲ့အာဘောအဲဘာမြင်မြင်ပထဝီအာဘောပဲအဲ့ဒါကြမှာသူကဘာရလဲ drought အဆိုင်ခဲရတော့အဆိုင်ခဲမြင်တိုင်းကပထဝီကိုအာဘောနဲ့ဖွဲ့စည်းထားတယ်ဒါဟုတ်သေးရအဲ့ထက်မှာဘလူကအဓိကအမာကလည်းတော့ပထဝီပဲပထဝီမရှိဘဲနဲ့ဒီရေကဘာလို့သွားဖွဲ့ဟုတ်လားဒီပထဝီဆိုတဲ့မြေမုံလေးတွေမရှိဘဲနဲ့ဒီရေကဘာလို့သွားဖွဲ့ရအောင်အဲ့တော့ပထဝီဆိုတဲ့အမာခံရှိမှရေကဖွဲ့စီလိုက်တော့အလုံးကြီးရဥမာအုတ်ခဲပေါ့နော်ဒီမြေရှိမှရေနဲ့ပေါင်းတော့ဘာဖြစ်လဲရွှွန်ရအဲ့တော့၄တောင်ကျလာအုတ်ခဲအဲ့ဒါဒီတိုင်းမခိုင်းတော့ဘာလို့မီးဖုတ်ကမီးဖုတ်တာတေသော
ตีซ้อมมาต่องตีนไข่มาตัวดาวายอแต่จังหวะปฐวีเนี่ยอาบอเนี่ยอเมริกันด้วยดาดรอบทุยาเลยปฐวีเนี่ยอาบอไข่เนี่ยไข่เนี่ยสว่ามีปูไปเลยลูกไอ้เราตีซ้อมเนี่ยวายอไอ้เราดาจีเลวาโหเสียรู้สินซาได้ฮะดีไดซินซาดีโอเคเลยกูเว้ยอเมริกันซินซาไอ้เราปิญญะเนี่ยประมาณโอเคสว่าปิญญะแต่มาดีโอเคอ่ะบาเนี่ยล่ะดาจีเลวาเนี่ย ก็ยืนจ่าละประมาณปฐวีเอาบ่เนี่ยใส่แค่ยามะไอ้จุ่นนี้โหมาก้าวอ่ะมีพุ่ยอ่ะมีอ่ะตีซอมีพุ่ยเลยลูกต้องเต้นไข่มาตัวละวายอทอกกันตัวละไอ้เนาะดาจีเลวาโหมีได้อ่ะโอเคเลยกูซินซามาดาซินซายาเอาพี่ดาเสียเอ้อเนี่ยไปแค่สุรากะปิญญะไอ้เจ้ามาดาจีเลวาปาเลยลูก เตี้ยนักขุดด้วยฮะเสียรู้ว่ากาแฟต้องเบาสุดเองเสียนาลีบ่เลยไอ้ทางเราพี่อาชิโกยเตียนาลีบ่เลยโอเคกูมีอะไรแต่เนี่ยดัจจิลีว่าแบบที่ใส่แค่ยาปฐวีเนี่ยอาบอที่มาต้องเดินเนี่ยตีตอนเนี่ยวายอไอ้เราตีอะไรแต่เนี่ยมองไม่ชิโร่ด่าไปไอ้เราตีอะไรมาเนี่ยมองไม่ชิโร่ไอ้เราไม่ตีกาแฟต้องเบาสุดงานได้เด็ดเลยฮะล่ะเจ้าจีน่า อ่ะโอเคสุเองเสียด้วยลิยังงูมาเล่นดีกว่าเล่นอุลุกอะไรเล่นในใหญ่ๆผมเล่นในลูกดาวบอกเซลล์สัวเซนเนตลูกดาวยังงูมาอ่ะไอ้เนาะเล่ากันเลยมันจะเล่นกูมันมีมันเลี้ยเล่าเดียวเลยยี่เนี่ยพี่ยังอะไรเย่นะมีอะไรล่ะล่านะเว้ยยังงูเล่าเดียวเลยโอ้มีอะไรมาเก่ายังงูอะไรมาเย่มีอะไรมาเก่าฮะเสียด้วยอะไรล็อกกันตัวเล่นดีเลยจะมาตัวเล่นดีแก ไอ้เราตีด้วยมองอ่ะไม่ใช่ไอ้เราตีแต่ว่าตรีชิมาตีแต่ที่เราคุยด้วยเสร็จกาแฟต้าบางตัวเซนาลีพอเลยชุดเดียวตรีชิมาไอ้เรื่องตัวเซนาลีพอเลยคุณรู้โอเคบ้ามีเงี้ยคุณมีอะไรฮะไอ้เงี้ยดัจจิลีว่าบ้าละดิลูตีตัวละไอ้เนาะเราส่งบ้ามีบ่เนาะเก๋ที่ชอบสุดแสนแต่ตัวอะไรส่วนเจ้าละ จำจำบ้างจำบ้างจำตัวอะไรจำบ้าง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 จ
Mi no sia li qua dat tuara da mo kali ni ulti ya mo ma pe mi no ale. Ke i mia tu dat tuara ja u la dat tuara so. Ku ma ja u la sia. No ke mi la ke de qua. Ah mi no. No research le mo la bu nga dai ja ma due na. Lo ri ti ne ha dat tuara da mo ti. Mi no sia li da me ti le no ga ro ma pio lo. Ya de ka le jo piao li ke sia. Sa ma u la. มาพูดเลยเสียงอ๋อปะอ้อแอนเนี่ยไปไหนเลยนอกหรอวันโชว์เลยเสียงเอ๊ะมาขึ้นเด้อโอ้แอนพี่ก็มาขึ้นเด้อโอ้วันโชว์เลยรู้เปล่าไล่ตาลําดิเออโอเควันโชว์ล่ะป่ะเออรู้เปล่าวันโชว์ล่ะขึ้นดีดาพี่มาขึ้นดีดาพี่พี่ก็อ่ะอ้าม้าล่ะดําว่าอ้าม้าเองอ๋อวันโชว์ล่ะดําว่าพี่ไอ้เด้อโหด แล้วซื้อล่ะจ้าวล่ะดีจ้ะมาอีแล้วก็ไปเฉยมาซื้อไก่เนี่ยถ้าโควิดก็น้องมาผิดลงแล้วซื้อล่ะอีน้องก็ซื้อล่ะญี่ปุ่นซื้ออ่ะญี่ปุ่นซื้อยาป่ะเปียผมก็ญี่ปุ่นตัวเองเฉยซื้ออ่ะนี่เราเลยจ้ะมาอีแล้วแค่นั้นอีน่ะก็ปิวไว้ซื้อกันนี่ WHO อ่ะนี่เลิกซะล่ะนี่เราคู่จริงนี่กูตัวนี่แน่ล่ะนี่เราก็เลยคิดปัดตาทําไมไม่ซ้าเก๋นแล้วซื้ออ่ะอ๋อนี่ตาตัดบิแล้วซื้ออ่ะ อเปียนเปลี่ยนไล่แล้วเสียอ่ะวันโยคะกาเวราอีกบาผิดกันโนวันโยคะเดซาโรก็จ้าวล่ะเดซาโรจ้าวผู้เลยเสียเออแต่ว่าตอนนี้ยังบ่เดซาโรเนี่ยดัดตัวอ่ะเนี่ยนี่ว่าดัดตัวได้ก็วินตัวล่ะอ่าดัดตัวนี่เดซาโรตอกอ่ะเลยไม่ทําอ่ะเอาเสียเออเดดตัวได้ส่วนวินตัวล่ะครับไอ้เนาะจ้าวเดซาโรเดสุดาไอ้เนี่ยมาซูเรียนนี่ปูเนเซียนนี่ดิโคไรด์นี่ปาเลยนี่รู้นี่รู้ดิดัดดิดัดดิปาเลย
အဲ့တော့မှဟုတ်လားမနေကပြင်းညက်သွားရဓာတ်သက်ပါတယ်ဟုတ်လားအဲ့တော့ပြင်းညက်သွားရဓာတ်သက်တပါမဟုတ်အစားမရဝင်းလျှောပါဆိုအစားမရင်ဓာတ်သက်ပါဖြစ်ရမယ်အစားမရင်ဓာတ်ကသက်တော့ဝင်းသွားတယ်ဟုတ်လားအဲ့တော့ဘာလို့ပြောချင်ပြောချင်တာလဲဆိုတော့ဟုတ်လားဒီဟိုဓာတ်ဆိုတာသူ့သဘောသူဆောင်ဖြစ်ပြက်နေတဲ့သဘောတွေကိုဓာတ်လို့ခေါ်တာမင်းတို့ဝင်းသွားတာလဲအရေးတွေသွားတယ်အတုံးတွေသွားတယ်အဲ့ဒါအတုံးဆိုတာပထဝီဓာတ်ကဥဆောင်တော့အတုံးဖြစ်တာအရေးတွေသွားတယ်ဆိုတာဒီအာဘောကဥဆောင်တာပေါ့နော်အရေးတွေဖြစ်တော့ဝင်းကြီးကကျဲသွားတာဒါအရေးတွေသွားတာဓာတ်သွားတာနော်အဲဒါပဲအဲဒီဓာတ်သွားလို့ရှိရင်ပထဝီများလာမင်းဟုတ်အာဘောတွေများတာလားအော်ဒီတော့အဲ့အဲ့အဲ့လက်တွေတွေရောက်သွားတာပဲဝင်းသွားရင်ဟဟလားပထဝီများလားအာဘောများလားမေးအာဘောများရဲ့အရေးများတယ်ပထဝီများရဲ့အတုံးများတယ်အော်ဒီတို့ဒီတို့သဘောပေါက်အောင်သင်ရတာမလွယ်ဘူးအဲ့ဒါဓာတ်တွေပဲအဲ့ဒါနေဓာတ်သွားတယ်ဆိုတာဒါပဲဟုတ်ကဲ့ဆရာဟုတ်နော်အဲ့တော့အဲဒီပြည့်ညက်နဲ့ပရမတ်အဲဒီလိုစက်တည်သွားတာပေါ့နော်ဘာတွေ့တွေ့အဲဆရာတို့တစ်ပင်ကြီးတွေ့လို့ရှိရင်တစ်ပင်လို့အတုံးအခဲကြီးရတာကပထဝီနဲ့အာဘောအဲထောင်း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 ဖြစ်နေတာဝါရောကြောင့်မို့လို့ထောင်းနေတာအဲ့လိုထောင်းတိုင်းကသူကအားရှိမှထောင်းတယ်သူကိုကြီးတို့ထိုင်းနေတယ်ကြီးတို့ကိုလုံးကြီးကပထဝီနဲ့အာဘောဒုတယ်ကြီးရတယ်ကြီးတို့ခါမတ်နေရခါကဝါရောအဲ့လိုဝါရောဖြစ်ကွာကြီးတို့ကအားရှိရတေတော့အားမရှိရင်အိတ်ရတဲ့လဲနေမထိုင်နိုင်ဘူးအားစေးထိုးရတယ်အားစီထူရဆိုဘာမှမဟုတ်တေဇောတွေထူတာဟာထမင်းစားရင်အားရှိရဆိုတာတေဇောတွေစားတာကိုခန္ဓာထဲမှာဒါမှလူကဒီလိုတောင်းတောင်းတင်းတင်းနေတယ်အဲဒီလိုလေးနားလဲတာအဲ့တော့ဟုတ်ပြီအဲ့တော့ဆရာကဒီပြင်းရဲ့ပရမတ်ကိုတည်သွားရင်ဒီတော့မြင်ရတာလောကဥပမာယောက်ျားမိန်းမမြင်တယ်ဒါပေမဲ့ဓာတ်ကြီးလေးပါဒီလိုတည်ရဒီတော့ထောင်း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 ဖြစ်နေရတော့ဩဒီခန္ဓာကိုယ်ကြီးကပထဝီနဲ့အာဘောဒီလိုထောင်းနေတာကပြောချင်တာလမ်းလျှောက်သွားလှုပ်သွားတယ်ရှေ့ကိုတိုးသွားတယ်အတိုးသွားဝါရောလမ်းလျှောက်နိုင်နေဆိုတာအားရှိမှလျှောက်နိုင်ပြေးနိုင်တာဒါတေသောမှသူကအားရှိတယ်တေသောအားကြောင့်မဟုတ်ဝါရောတွေကလှုပ်ရှားနိုင်တာပေါ့နော်အဲ့အဲ့လိုဓာတ်ကြီးလေးပါးတွေပါလားမြင်တော့လူတွေပုံပုံတွေလမ်းလျှောက်တာပဲဒါပေမဲ့ဓာတ်ကြီးလေးပါးတွေအလုံးလုံးနေပါလားလို့ဒီလိုစင်ကျင်တတ်ရင်ကြီးမှာပါရှိလဲမောဟမရှိတော့သတိရှိသွားသတိရှိသွားရင်အဲ့လိုစင်ကျင်မောဟမရှိတော့မောဟမရှိရင်ဘာဖြစ်လဲဉာဏ်ကုသိုလ်ဖြစ်တယ်နိဗ္ဗာန်ပို့တယ်ဟောဒါပဲအဲ့တော့ဆရာကတော့ကော်ဖီလေးတောက်ပေါင်းမုံလေးစားတယ်ပေါ့နော်မုံလေးစားပါအောင်အတူတူပဲဒါပြည့်ညက်ပရမတ်ပဲဟုတ်လားမုံလေးစားပါအောင်အဲအဲ့ဆိုရင်အကော်ဖီလေးတောက်ပါအောင်ဆိုတာဒါစေနာလေးပေါ်တော့ဘုဘကတောက်ခါတောက်လို့ကောင်းလိုက်တာတောက်လို့ကောင်းလိုက်တာဆိုတာကပြည့်ညက်နောက်ကိုရတည်းရဲ့သူ့ထဲမှာဘာတွေပါသွားလောဘတွေပါသွားပြီဆိုရင်ပရမတ်အကော်ဖီရပါဘိုင်ကလည်းမသိဘူးဆိုတာအာတောက်ပြန်ကော်ဖီလို့တည်နာဟိုကဒါပြောချင်တာကcoffee ဆိုတာပြည့်ညက်ပဲတောက်ကြည့်ရင် coffee မတွေ့ဘူးချိုတာတွေ့ရင်တွေ့မယ်ခါတာလေးတွေ့ရင်တွေ့မယ်စိတ်နာလေးတွေ့ရင်တွေ့မယ်ရတာအရေးကြီးတွေ့အဲဒါပဲအဲ့အရေး coffee ဆိုရဲအရေးကြီးရ coffee ဆိုရဲ liquid liquid ဆိုတာက drug to it to ရတာပထဝီကျဲနေတာအာဘောတောက်ကြည့်ရင်ပူလိမ့်မယ်အဲဒါပဲဟလာဒါပဲဒီအဲ့တော့လူအောင်ပြောလို့ရင်အားလုံးကိုလိုက်မလို့နဲ့တစ်ခုလောက်ကိုသဘောပေါက်လို့ရှိရင်ကျွန်တော်โอเคနေပြီတစ်ခုလောက်သိရင်သတိရှိပြီသတိရှိလိုက်တာနဲ့ဉာဏ်ကုသိုလ်ဖြစ်တဲ့အိပ်ပိုင်ရောက်ဟုတ်ပြီဆရာဒါလေးတစ်ခုပြောပြဘာလို့ပညာပရမတ်ကအရေးကြီးလဲဆိုတော့ဟာဒီမှာဆရာပြောပြဘလူးမရှိဘလူးမကမင်းသမီးရောင်ဆောင်တတ်တယ်သူတို့မှာတကိုးရှိတယ်ဘလူးမကမင်းသမီးရောင်ဆောင်အဲ့တော့ဒီတော်တွေကိုဖြတ်သွားတဲ့ပုံစံတူတာဟလာဒီတော့လဲကောင်းပါခီဝေတော့လဲကောင်းပါအင်ဂျီလေးတွေတွေ့တယ်ဟာဒီကောင်မလေးလည်းချော့လာတော့ရကြအမှန်ဘလူးမတ်အဲ तू ကဘာရောင်ဆောင်တာလဲမင်းသမီးရေလို့မိမအလှလေးတွေချော့လေးရောင်ဆောင်တာဟာဒီကလူရတွေ့လိုက်တာနဲ့လေဘယ်ဒီမှာတော့ဘောကရှိတော့လောဘကတခါတည်းဖြစ်အာတော့ဝေကြအာမောင်ကြီးလာပါစားပါတောက်ပါတော့အာတကယ်လဲစားတော့ဝိညာလည်းအဲ့ရောဘလူးမအကုန်စားအကုန်သေးရောလောကမှာအဲ့ဒါပုံတရရဲ့နောက်ကိုရအရှိတရားရှိအဲ့တော့ပညာရှိအဖွဲ့ရောက်လက်ကုန်တယ်ရောက်လာတော့ကြီးလိုက်ကြရလေခနှောင်းကတူတယ်နေထွေးအရင်မထွက်ဘူးအဲလာပြီလာပြီသူတို့ကပညာပရမတ်တည်တယ်ဒီဓာရင်ကြီးတာမဟုတ်ဘူးနောက်ကိုရအရှိတရားတွေမြင်ကုန်ပြီဘလူးမဆိုတာဘယ်လိုမျိုးတွေရှိရဲ့ဆိုတော့
သူတို့ကပဲတော့အဲ့လိုလက်တွေ့ရောလေဟုတ်ကဲ့ခင်ဗျာကျွန်တော်သွားရအရေးကြီးလို့ပဲတက်တာဆိုပြေးကြပြောချင်တာကလောကမပြောလို့နေကိုဒုက္ခမရောက်တော့အဲ့တော့ပညာပရမတ်ကိုတွဲဆက်တိလိုက်လို့ရှိရင်ကို့မှာမောဟမရှိတဲ့အတွက်လောဘလည်းငြိမ်းဒေါသလည်းငြိမ်းအဲ့လိုမဟုတ်လို့ပညာဒီတိုင်းလောကအတိုင်းတိလို့ရှိရင်ကြိုက်ရင်လောဘမကြိုက်ရင်ဒေါသအဲ့ဒုက္ခရောက်ပြီးသားအောင်ဘလူးမအစားခံဘလူးမအစားခံဘလူးဒီစားခံအဲ့တော့ကိုကနောက်ကွယ်ရပညာပရမတ်တွေကိုတွဲဆက်တိလာတဲ့အခါမောဟမရှိဘောမရှိလောဘလည်းငြိမ်းဒေါသလည်းငြိမ်းဘီဘီအနေရအကုန်လွတ်အဲ့တော့ပညာပရမတ်လေးသိတာဘလို့ကျေသူရလဲနိဗ္ဗာန်ဒီရောက်အဲ့တော့နိဗ္ဗာန်ပရမတ်ဒီတိုင်းကနိဗ္ဗာန်တိုင်းမှာပရမတ်တိလိုက်တာ ਨੇ ဟာပရမတ်တိရဆိုတဲ့သတိရှိလို့တိသတိရှိလိုက်တာ ਨੇ အာမောဟဖြစ်မယ်အာမောဟဖြစ်ဉာဏ်ကုသိုလ်နိဗ္ဗာန်ဟာဒါပဲလေအဲ့တော့ယင်းထဲမှာဒီတကြီးလေးပါးတွေကိုဆရာတို့သဘောပေါက်နေရမှာဖြစ်ပါတယ်ဟုတ်ပါပြီအဲ့တော့မနန်းလက်လက်ထောကဲဘာတွေနားလဲသွားလဲကပြောပြပါဦးဟုတ်ကဲ့ဆရာမနေ့ကဟိုပါလေဆရာမတင်တဲ့ဟိုပရမတ်ကိုလည်းမပြောနဲ့ပညာကိုလည်းမပယ်နဲ့ဆိုအခုဆရာပြောမှပိုနားလဲပါလားဆရာဟိုပါလေဒီဟိုဆရာကဘာတန်တိုးသွားလဲမအတန်အတန်လေးနည်းနည်းလေးချဲ့ပေးလိုက်မနန်းလက်လက်တွင်အတန်တိုးတယ်ชื่อกันเดียวล่ะเดี๋ยวไปโอเคเสียยาเจเลยเปียวๆเปียวไปเปียวไปยาอุปมาที่โหปรมัตต์โกแล้วไม่กวนแล้วปัญญาก็แล้วไม่เป็นแล้วสักทีนี้เสียบอกเลยจ้ะเลยปัญญาตะยาโหโหมาป่ะเนาะไม่ชื่อโหลဒါမရှိတဲ့တရားပေါ့မစွဲရအောင်ဆိုအဲ့ဒါပိုနားလဲသွားတာပြောပြချင်တာပါဆရာဥပမာတမီးတော့ဟိုဟာတခုခုကိုပေးချင်တယ်ပေးချင်တဲ့အခါမှာဒီပေးနေတာဒီလက်လက်ကပေးတာပေါ့အဲ့ဒါကိုရုပ်အနောက်ကနေကိုပေးချင်တဲ့စေတနာကိုလိုက်ပြီးဆင်ချင်တယ်ဆိုရှင်ဒါညံအဲ့ဒီစေတနာပရမတ်ပေါ့အဲ့ဒါလေးကိုပို့ပြီးတော့မှနားလဲသွားအခုမှနည်းနည်းလေးဆရာပြောလဲမှပို့ပြီးတော့ဒီဟိုပညာပရမတ်ကိုလည်းမကွယ်နဲ့ပညာကိုလည်းမပယ်နဲ့ဆိုတဲ့ဟာလေးကိုသဘောပေါက်သွားတယ်ဆရာကျေးဇူးတင်ပါတယ်ဟုတ်ပြီအဲ့တော့မအီခိုင်ကပြောပြပါအောင်ငယ်မင်္ဂလာပါဆရာလာပါတမီးပထမမနေ့ကဆရာမကြီးစပြီးတော့တင်တော့ပါလေတမီးဟိုနည်းနည်းဟိုအတွေးလွန်သွားပြီတမီးဟိုတင်ကြမှာဟိုငငယ်တော့ကတင်ခဲ့တဲ့မြန်မာတရားတွေကဟိုအမြည်ပေးတယ်ဆိုတဲ့ဟာကြည့်ပြောစိတ်တစားနံပေါ့နော်အမြည်ဆိုပြီးတော့တမီးအဲ့ဒါကိုသွားပြီးတော့တွေးလိုက်မိတယ်မင်းနောက်ဆရာမကြီးကပြန်ပြီးတော့ရှင်းပြတော့ရေဒီနေ့ကဆရာကြီးထပ်ပြီးတော့ရှင်းပြတော့တမီးဟိုတမီးသဘောပေါက်မိတာလေးကိုပြောပြပါမယ်နော်ဟိုဥမာဒီပူရာတမီးတို့လေထိတွေ့မိတဲ့ခါမှာပူရာလေးတွေမာရာလေးတွေအခါပျော့တာလေးတွေအဲ့လိုမျိုးပေါ့နော်အေးတာလေးတွေခါကြတော့ဟိုလင်းတာလေးတွေမှောင်တာလေးတွေအဲ့လိုမျိုးခံစားမိတာရောထိတွေ့မိတာရောအဲ့သဘောလေးတွေကပရမန်လို့ဟိုတမီးကဟိုဟာပေါ့နော်သိပြီးတော့နောက်တစ်ခါဒီပူရာအေးတာပဲဖြစ်ဖြစ်နောက်တစ်ခါဒီလောကထဲမှာတမီးတို့တော့ဟာပေါ့နော်ပြောဆိုတုံးဆွဲဖို့အတွက်ဟိုရုံနဲ့ပတ်သက်တဲ့ခုနဟိုပထဝီအာဘောဟွာရောတေဇောပေါ့နော်အဲ့ဒါဒီပါဝင်နေတဲ့ဟာတွေကိုပဲဖြစ်ဖြစ်ဒီခံစားမိတဲ့အရာတွေပဲဖြစ်ဖြစ်တမီးတို့လောကထဲမှာသုံးဆွဲဖို့ပြောဆိုဖို့တက်ဆိုတော့အမြီလေးတွေပေးလိုက်တယ်ပေါ့နော်အဲ့အမြီလေးတွေပေးလိုက်တာကတော့ပြည့်ညံ့လို့တမီးနားလေပါတယ်ရှင်အဲ့တော့နောက်ကြဒီဥပမာလေးတွေပြောတဲ့ဆရာအများကြီးတင်တက်တုံးကြီးဥပ္ပယ်ကြီးရှိတယ်တပင်ဆိုတာတပင်ဆိုတာဟိုကဒီလိုပြောတတ်ရတယ်တူကသင်ကြားနေစနစ်ကတပင်ဆိုတာအမှအမြစ်တွေရှိတယ်ဆရာအပင်ကြီးကထောင်ထောင်ကြီးအပေါ်မှာအကိုင်းနေတဲ့ရွက်တွေရှိတယ်အဲ့ဒါကိုတပင်ဟုခေါ်ပါသည်အဲ့ဒါကိုတပင်ဟုခေါ်ပါအဲ့ဒါကိုအကိုင်းကြီးလဲဖြတ်အောက်ကအမြစ်ကိုဖြတ်လိုက်အတုံးကြီးလဲသွားတယ်ရေကြီးပေါ်လဲသွားတဲ့ဟာကိုဘယ်သူမှတပင်မခေါ်ဘူးတတုံးလိုပဲခေါ်တယ်ဟာဟုတ်ကဲ့ဒါပြောင်းပြီဒါပဲအဲ့ဒါပြောင်းပါပြီဟုတ်ကဲ့အကိုင်းကြီးလိုလိုက်တချောင်းကြီးရဘယ်သူမှတတုံးမခေါ်တော့ဘူးတချောင်းကြီးအဲ့ဒီတော့လေတကားလုံးလို့ရှိရင်တကားခေါ်တယ်ပရင်းမောက်လုံးပရင်းမောက်ကြီးပေါင်းလုံးရင်ကြီးအဲဇဝဲပုံတရအဲ့ဒီတက်သားတွေပဲဇဝဲပုံတရဆိုဇဝဲဖြစ်သွားတယ်အဲ့ဒီတက်သားတွေပဲကလက်ထိုင်ပုံတရဖြစ်ကလက်ထိုင်ဖြစ်သွားတယ်နော်ဒီတက်သားပဲဒါပေမဲ့ဒီတစ်ပင်ကြီးပဲဒါပေမဲ့တစ်ပင်ရဲ့တစ်တုံးရဲ့တစ်ချောင်းရဲ့ဒါပေမဲ့အဲ့အရာတွေကိုအိမ်ဆောင်ရဲ့အိမ်ခေါ်ဦးမယ်ဟုတ်လားတကားလုံးရင်တကားခေါ်မယ်ပရင်းမောက်လုံးရင်ပရင်းမောက်ခေါ်မယ်ဟမ်
ไอ้ติดตรงนี้เนี่ยยอกจ้าบ่งถุไล่ไปละตะบู้บ่ไอ้ติดตรงนี้โหยอกจ้าบ่งไหนยอกจ้าขอเลยไอ้ติดตรงนี้เว้ยแม่งบ่งถุไล่ให้แม่งขอเลยพังว่าติดตายแล้วแม้บรูมาติดตายตุ้ยเลยไม่ပြောတော့ปုံตระนโกชี้พี่တော့ตะบู้ฤสุแลไอ้ทุถ่าได้ปုံตระนอมีโกไล่ไปแล้วตุ๊นําเนี่ยပြောจ๋ายอกจ้าปုံโหยอกจ้าแม่งบ่งตรงแม่งสบวยโหกละไทนโหบีโรโหไอ้ได๋เนี่ยပြောတာแล้วแม้บาเน่หลุดอ่ะติดตาไงဒါပေမဲ့ဒီညနေပြန်ပတ်ဆိုဆရာတော်စဉ်းစားတယ်အဲ့လိုဘာဖြစ်ရမှာလောဖြစ်ရမှာမှတ်တမ်းနေရာမှာဖြစ်ရမှာလောကမှာသိပ္ပံပညာအသင်ပေးတယ်လင်းနာကိုနေဟုခေါ်ပါသည်ပေါန်နာကိုညဟုခေါ်ပါသူကဒါပဲနေရာမှာမဖြစ်ဘူးဆရာတော်မြတ်စွာဘုရားဘယ်ဟာကြည့်ကြည့်ပြညပြန်ပတ်ဆိုရှိတယ်ကွာနေရာတိုင်းမှာဒီလိုကြည့်ဆိုတော့ကျွန်တော်တို့ကယုတ်နံအထိမြတ်စွာဘုရားကသင်ပေးလိုက်တဲ့အတွက်စနစ်တစ်ခုကိုသင်ပေးလိုက်အခုကျွန်တော်တို့ကသိပ္ပံပညာစနစ်မသိပညာပရမတ်ဆိုစနစ်တစ်ခုသူထဲမှာမရှိဘူးဒီလိုမရှိဘူးအဲ့တော့စနစ်တစ်ခုနဲ့မသိနိုင်ဘူးမြတ်စွာဘုရားတော့ပညာပရမတ်တော့ဘယ်ဟာကြည့်ကြည့်စနစ်တစ်ခုဖြစ်သွားတယ်အရှိတရားတွေကိုနာမည်ပေးတယ်လောကနာမည်တွေနဲ့သုံးရတယ်တကယ်ဟာတွေကတော့အရှိတရားတွေပဲနေရာတကာကြည့်တာပဲအဲ့တော့တကယ်အရှိတရားကမတိတတ်တဲ့ယုံနဲ့တိတတ်တဲ့နာဘာကြည့်ကြည့်တာပဲအဲ့ဓာတွေကိုပဲနာမည်အမျိုးမျိုးပေးပြီးတော့လောကစကားအနေနဲ့ပြောရတယ်ဆိုတာဉာဏ်မအနေနဲ့သင်ပေးလိုက်တော့ပညာရက်ဖြစ်သွားအဲ့ဒါကိုဘာခေါ်တာအသိပညာရက်အဲ့ဒီကောင်အသိပညာရက်ဖြစ်တဲ့အတွက်အသိပညာရက်ရှိလို့ရှိရင်မောဟမရှိတော့ဘူးမောဟမသိတာအဲ့လိုအရှိတရားတွေကိုနာမည်ပေးနေတာပညာပရမတ်လို့မသိတာမောဟအဲ့လိုသိတော့တဲ့အတွက်မောဟကိုပယ်နိုင်တဲ့ပညာကအသိပညာအသိပညာဆိုတာဘာရလဲဉာဏ်ကုသိုလ်ဖြစ်တယ်မောဟကိုပယ်နိုင်တဲ့အတွက်အာမောဟဒီဉာဏ်ကုသိုလ်ကဘယ်လိုပို့လဲနိဗ္ဗာန်ပို့တယ်ကျွန်တော်တို့ရဲ့အတတ်ပညာစားရေးတောက်ရေးလုပ်တဲ့အတတ်ပညာကဘဝတွေကောင်းစားမယ်နိဗ္ဗာန်မရောက်ဘူးပြောချင်တာကအဲ့တော့ကျွန်တော်တို့အခုအသိပညာကမောဟကိုပယ်တဲ့ပညာဘယ်ပို့လဲနိဗ္ဗာန်ပို့တယ်အတတ်ပညာနဲ့အသိပညာဘလောက်လားစနစ်တစ်ခုတည်းရောက်သွားပြီဆရာတို့က system တစ်ခုဖြစ်သွားပြီအဲ့ဒါကိုပဲပညာရက်လို့ခေါ်တယ်ရသော်ပြန်ကပညာပရမတ်အရှိတရားနဲ့အမိပေးတော့ဘယ်နေရာကြည့်ကြည့်နေရာမှာပညာရက်ဖြစ်အောင်သင်သွားလိုက်စနစ်တွေကိုထည့်သွားအဲ့တော့စနစ်တစ်ခုဖြစ်သွားပြီနေရာမှာတစ်ခုဖြစ်သွားတော့ apply လုပ်လို့ရပြီလောကထဲဘယ်နေရာကြည့်ကြည့်မင်းဒီတိုင်းကြည့်ပဲအဲ့ဒါလွန်ခဲ့သောနှစ်ပေါင်း 2500 လဲမှတ်တယ်အခုလဲမှတ်လဲနောက်လဲဘယ်တော့ဆိုပန်းနေပါအဲ့ဒါကို truth လို့ခေါ်တယ်အဲအမှန်တရားဘယ်တော့မှမပြီးအောင်မမှားဘူးဂျန်နဲ့ဟာမှားသွားနိုင်တယ်ဂျန်နာဒီလောက်မမှားဘူးဒီလိုနားလည်ရမှာဖြစ်ပါတယ်เนาะဟုတ်ပြီအဲ့တော့အဲမဟီခိုင်ဘာပြောချင်သေးလဲရပါပြီဆရာဟုတ်โอเคတော့ကြာပြီတော့ပါဘတ်တစင်ဦးပြောပြပါဦးဆရာမင်္ဂလာပါမင်္ဂလာပါဆရာโอเคမနေ့ကသင်ခေသင်တဲ့အချိန်မှာအစမသင်ခင်ကတော့ခုနကပြောတဲ့ပရမတ်တို့ပညတ်တို့ဆိုတာတော့ဟိုကိုနဲ့သိကြတော့ကြားဘူးတယ်မဆိုင်တဲ့ကိစ္စလိုပဲထင်ခဲ့တာပေါ့ဆရာအဲမနေ့ကသင်လိုက်တဲ့အခါမှာကိုယ်ကိုယ်တော်တော်ကိုနားလည်သွားပါတယ်ပညတ်နဲ့ပရမတ်ကပြီးတော့နှစ်ခုခွဲပြီးနားလည်ရမယ်ဆိုတာကိုနားဟိုသဘောပေါက်သွားတယ်ဆရာဥပမာပညတ်ကအားလုံးပြောစဉ်းစားကြည့်တဲ့အခါမှာကိုနေ့စဉ်ပြောဆိုသုံးဆွဲနေတဲ့အဲဟိုခေါ်ဝေါ်နေတဲ့ဟာတွေကအကုန်လုံးပညတ်တွေဆိုတာကိုသဘောပေါက်သွားတယ်ဆရာဥမာဟိုဒဇင်ဦးဆိုတာကပြောရလို့ရှိရင်ဒဇင်ဦးဆိုတဲ့လူမိမတယောက်ကိုဇင်ဦးလို့ပညတ်လိုက်တယ်ပညတ်လိုက်တဲ့ပညတ်တာကိုမှတညာနဲ့မှတ်ပြီးတော့တညာနဲ့မှတ်ပြီးတော့ခေါ်ကြတယ်ပေါ့နော်အဲ့ဒါရဲ့နောက်ွယ်မှာသစင်းမနေ့ကသင်မသိတာပါဆိုသစင်းဦးရဲ့နောက်ွယ်ဟာဒါလူမိမပေါ့နော်ရုပ်နဲ့နာအဲဓာကြီးလေးပါနဲ့ဖက်စီးထားတာပါလားဆိုတာကိုတော့မနေ့ကအဲ့လိုပေါ့ခွဲခွဲပြဲပြားသစင်းနားလဲလိုက်တယ်ဆရာဟုတ်ကဲ့သူကဒီလိုဘောရီယာသွားပြီးဘောရီရဲ့မျက်နှာတွေပြင်လိုက်ရင်သစင်းဦးအသိဖြစ်သွားပြီအဲ့တော့သစင်းဦးနဲ့ကိုယ်နဲ့စကားပြောမယ်ဟုတ်ကဲ့ဆရာဘူးဆိုလည်းဗာနဲ့ဖွဲ့တော့တက်ကြီးလေးပါနဲ့တက်ကြီးလေးပါနဲ့ဆရာဟုတ်အဲ့တော့ဒဇင်ဦးဒီချိန်ကဒဇင်ဦးမဟုတ်ဘူးပေါ့နော် Facebook ထဲမှာဒဇင်ဦးငငယ်တော့ပုံလေးတွေစတွေ့ရအဲဒီနေ့တည်းလေးဒီပေါ်လေးဟုတ်ကဲ့ဆရာသူကပထဝီရလည်းကြစ်ကြစ်လေးလေးပေါ့နော်ပထဝီရလည်းကြစ်ကြစ်လေးလေးပထဝီရလည်းကြစ်ကြစ်လေးလေးတော့အာဘောနဲ့ဖွဲ့စည်းတော့ကောင်းတယ်ကြစ်ကြစ်လေးလေးဟုတ်ကဲ့အာယောကလည်းလေ
tong tong tin tin tot tot nen nen ha tai kaung na mae di so ga le ba toan nai la nai di so sa nai tong nai eh di so ga le kaung sa nai tong nai toan nai la nai wa yo ri ya le eh ok ya se chong ni a ju bian sa ne se ne se yo ri ya do eh ai dai mae plan plan po la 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 wa yo wa yo mat ta ok ya la la chit da wa yo ri ba lo di so ri le kaung eh se ya le hala เออขนาดตัวแล้วตันๆมามาก็ปฐวีเนี่ยดิอาบัวเลยจิ๊ดๆลิดๆดิโดดิโดขึ้นโอเคครับคู่คู่จะเอามาขึ้นล่ะติล่ะรู้จักป่ะปฐวีดิอาบัวดิดิว่ายาวๆว่ายาวๆสุดแล้วตัวบาไม่หาล่ะอาบัวไม่หาล่ะอาบัวไม่หาหรอกดิโหต้วยเยล่ะล่ะบ่เนาะต้วยเยล่ะล่ะไอ้เนาะเนี่ยคุ้งเนี่ยแหละต้วยเยปาเนี่ยแหละต้วยเบี้ยเนี่ยแหละต้วย พี่นี่ยินดีแล้วต้วยเยล่ะไอ้ตะเปียวจิ๊ดๆเล็บๆไม่ใช่หรอกเอ้อล่ะก็บาพี่แล้วตัวเอ๊ะๆเจ้าน้องนี่แหละพี่โอ้โหวายอดิแหละมะก้าวดอกเจ้าน้องนี่แหละพี่โหดูว่าแล้วใต้มะซ้าไหนดอกดีสัวแล้วใต้มะแท้ไหนดอกอ่ะโคขันนากูไอ้ดอกอเปียวยวยลิงเงินตรงอ่ะดอกดาริเวดาจิลีบาเวดาใบแม้อะคู่อะแท้ยวยงาเซ 60 ကျော်တယ်မကောင်းတော့ဘူးအဲအဲ့လိုလေးနားလေရမယ်ဆရာပြောချင်တာဟုတ်တယ်ဆိုတာပညာစကားဦးတယ်ဆိုတာပညာဒတ်ကြီးလေးပါးတွေဖွဲ့စည်းပုံတွေဒီလိုတွေတဖြည်းဖြည်းပုံပြက်လာတာပေါ့လားဖောက်ပြန်လာတယ်လို့ပြောရတယ်ဒတ်ကြီးလေးပါးပုံပြက်လာတာဟဲ့ဖောက်သူကဟုတ်လားဟုတ်ပါရဲ့ဆရာအဲ့ဒါကတော့ဦးတယ်ဆိုတာဒီဒတ်ကြီးလေးပါးတွေပဲဒီလိုလေးဟုတ်လား ခွဲစည်းပုံတွေအားတွေညော့လာတယ်အဲ့မှာပရမတ်ဒီလိုတွေကပြောကြည့်တာဟာအိုးတယ်ဆိုတော့ကပြည့်ညက်ပြိုးတယ်ဆိုတာပြည့်ညက်အပြိုးတယ်ဆိုတော့ဒက်ကြီးလေးပါးတွေခုနကလိုပေါ့ချစ်ချစ်လေးလေးတောင်းတောင်းတင်းတဲ့တန်းတန်းမမအာဒါမှပရမတ်ဒီလိုဒီလိုတည်ရဒက်ကြီးလေးပါးပေါ့မှာဟုတ်လားကျွန်တော်တို့ကနော်အဲဒီလိုနားလေရအဲ့တော့အဲဒီဒက်ကြီးကျွန်တော်တို့ကသမားဝါလေးပဲအဲ့တော့ဆရာပြည့်ညက်တဲ့ပရ
ဟာဒီပုံကြီးကြတော့တကြီးလေးပါတော့ဖောက်ပြန်လာပြီတွဲယူဝဲလာကြပြီအဲဆိုတော့ဖွဲ့စည်းပုံတွေလည်းပြဲလာပြီဟုတ်လားပထဝီလည်းပွာရောင်းရောင်းပြဲလာပြီဝါရောတယ်လည်းထောက်တန်အားသိမရှိတော့ဘူးဟုတ်လားဒီမှာဒီဇောတွေလည်းကြကုန်ပြီဟာဆိုတော့ဒီလိုနဲ့နေသွားမှာပဲတဘာဝတရားတွေပဲဟုတ်လားဘယ်မှမကြည့်နဲ့ကိုကိုကိုပဲကြည့်လိုက်တော့ဒီထဲမှာပဲရှိတယ် ก็นะหัวดาจีเลบะตะตะกูอ่ะตะตะเพชรฮ่าๆๆติเมียตะตะเพชรอ่าดิโลนี่ผิดนะฮะดิโลนี่ผิดอ่ะล่ะอ่าดิโลกาบิติพี่นี่ดิโลน้าแหละตัวอ่ะโอเคแป้งไงช่วยดิเดี๋ยวเปล่าๆเอาดอทะซินอู้เนี่ยก็ตัวเลเวล 1 เนี่ยก็เลยโอเคนี่คลาบาเสียอีกสิวันนี้อ่ะดิชูเป็นเมราอันนี้ตะล็อกก็ลงมาอ่ะดิอศีตยาปรมัตต์เนี่ยนิสสิงขอต้องซ้วยนี่แหละจริงๆไอ้2မျိုးပဲရှိတယ်ไอ้2မျိုးကိုปั้นๆชัดๆตีอ่ะเมนูเต็มไปပါเลยเสียเออพี่รอนวนโนก็ผู่เลยโหลပြောลงสิงนวนโนโหลပြောတာก็อมีเป้ท้าတာก็ตะตะ ဖြူတယ်ဆိုတာကသူ့ရဲ့နောက်ွယ်ကအရှိတရားပေါ့เนาะအဲ့နှစ်ခုကိုပိုင်းပိုင်းခြားခြားသိရပါမယ်လို့ရှိရင်တမီးတို့မှာတကယ်ရှိတဲ့အရှိတရားရုပ်နဲ့နာမည်ရှိတယ်ရုပ်တရားကမသိတတ်ဘူးနံတရားကသိတတ်တယ်ပြီးလို့ရှိရင်ရုပ်ကဒရဝတ္ထုအနေနဲ့အစာရင်ခဲတဲ့တဲ့ရှိပြီးတော့နံတရားကသိလို့ခံစားလို့ပဲရတဲ့သဘောပဲရှိတယ်လို့သင်ပေးပါတယ်ဆရာ ပြီးလို့ရှိရင်တမီးတို့မှာဖွဲ့စည်းထားတာကယုတ်တရားကိုတကြီးလေးပါးနဲ့ဖွဲ့စည်းထားပါတယ်အဲသူကပထဝီတက်အာဘောတက်တေဇောတက်ဝါယောတက်တို့ဖြစ်ပါတယ်ပထဝီတက်ကအမာခံအဓိကအရေးကြီးပါတယ်ပထဝီတက်ရှိမှအာဘောဖွဲ့စည်းလို့ရတယ်တေဇောကအာပေးလို့ရတယ်ဝါယောကချက်ခံပေးလို့ရပါတယ်ဆရာအဲပြီးလို့ရှိရင်ဆရာမက ปรมัตต์ကိုလည်းမကွယ်နဲ့ကျင့်ချက်ကိုလည်းမတွယ်နဲ့လို့သင်ပေးပါတယ်ဆရာပရမတ်ကိုတတိနဲ့တေချာသိလို့ရှိရင်ဉာဏ်ကုတ္တုဖြစ်ပြီးတော့နိဗ္ဗာန်ကိုပို့ဆောင်ပေးပါတယ်လို့သင်ပေးပါတယ်ဆရာโอเคသင်ပေးတဲ့ဆရာဆရာမများကိုကျေးဇူးတင်ပါတယ်ဆရာရှင်ပြီးတော့ဒီနေ့စားတဲ့ဒီမနက်လေးဆရာကြီးစားဟိုမနက်စောစောမုတ်စားတော့ပေါ့เนาะ
You know what? สารเลยสูรุษิโกใจตาริซาတော့กว่าโกใจตาซาลุยาเลยลูกเทนน่ะปอนเนาะだใบแม้อู้จ้าတော့ตะแกอิชิเตียตะจีเลบากูเวโหทောက်กันได้อย่างรู้ซาไปนี่เลยสุราเรียนตั้วบาเลยเสียอิชิแล้วก็ก้าวน่ะเนาะเอาพี่เอ้อเสียโจจินน่ะก็ยูเอเจเลียล็อกเนี่ยมาตะมาเนี่ยต้วยเสร็จนี่ปุ๊อะคูပြောတာก็ตะมา ไอ้တော့ဒီมาတော့ปกปู่ตัตวะอันนี้เนี่ยเสียรัวเมญญะราเว้ยยောက်จ้าดิเม้มมาดิล่ะเมญญะราเว้ยแต่แม้ยောက်จ้าโหลเม้มมาเลยสัวคุณน่ะหลูปုံตระไม่ยะยောက်จ้าปုံอยู่ดายောက်จ้าก็เม้มมาแต่แม้ตัวปฐวีเนี่ยอาบอเนี่ยพั่วตาดัจจีเลบะไอ้တော့ตู้มาแล้วยုတ်ตัดดิရှိတယ်ကျွန်တော်เสียรัวအခုမြင်နေရတာยုတ်ตัดดิตู้มาแล้วခံစားမှုဝေနာရှိတယ်ตู้มาแล้วမှတ်သားတဲ့တညာရှိတယ်ตู้มาแล้วစေနာနဲ့တိုက်တွန်းန
ဒီဝိညာဉ်နေမြင်တာကြရလေရှိရတယ်ဒါလည်းရှိရတယ်တခြားကြည့်လိုက်တဖြည်းဖြည်းစဉ်းစားကြည့်ဆရာပြောချင်တာစဉ်းစားနေတယ်စားကလွတ်ကျလို့ရတယ်ဒီလိုလေးစဉ်းစားတဲ့ရပြောချင်တာအဲ့တော့မှယုံနဲ့နန်းဆိုတာပစ္စည်းပြောဖို့ပဲနဲ့တကယ်လက်ခံတယ်ပြဿနာကဆရာတို့ကမျက်မြင်ကြီးကဥပဒဏ်နဲ့စွေးရတယ်ဒီပုံစံကြီးကိုရောက်ကြဒီပုံစံကိုမိမ့်မှာဟုတ်လားဆရာကလေခုနောက်ကြတော့ဟို โควิดเนี่ยหมดแล้วป่ะตรุเสียเต็มหมดอ่ะคริสต์มาสทีวีจี้ตรุหลุจ๋าล่ะสิไอ้บ่มาซาดิเยบีเต็มไปมาเอ้าอะคุโลหาမျိုးဆိုเสียตึกเต็มหลุกောင်းน่ะไวท์บอร์ดบ่มาเสียยောက်จ๋าเสียปะจี้ซั่วได้เลยไวท์บอร์ดบ่มาเสียยောက်จ๋าปုံเลยซั่วเปียเลยใบ้บ้าปုံเลยซั่วเปียดีไรเนี่ยดายောက်จ๋าตาใบ้บ้าขึ้นดาซาเต็มนี่เว้ยเอ้าบลูเต็มบ่ตะลีนี่ตูติงวะตูเงินนั้นเต็มไปมาเสียอ่ะเอ้า เดี๋ยวเอาเปล่าๆเนี่ยยောက်จ้าปုံซวยได้ตัวยောက်จ้าบ้องมีนี่เนี่ยสวยกาวนี่เนี่ยสวยไม่มาถ้าเป็นแม่บ้องมีเนี่ยปုံตระนเมยอ่ะไอ้ไวท์บอร์ดบอกดิแกชื่อล่ะเมนแม่ชื่อล่ะประมาทต้องเมนแม่ชื่อล่ะดิบอลซอฟต์แวร์เนี่ยมาเมนแม่ชื่อมั้ยซอฟต์แวร์เนี่ยซวยไล่ซอฟต์แวร์เนี่ยเมนแม่ถั่วมั้ยเมนอ่ะกาลาไปอ่ะซวยเนี่ยตัวบาผิดล่ะปုံตระนตะคู่ผิดล่ะไอ้ปုံตระนโหนำแม่ไปไล่ตายောက်จ้าสเต
ไอ้เดี๋ยวเมียวเสียสีซอเป็นเนี่ยบ่ไหวบ่พอซวยดิซอเป็นเนี่ยอย่างไม่ถั่วดาดีอย่างโหขาวเวปุงตระนเลนเนี่ยซวยไล่ได้ขาจ้ะรอปุงตระนเลยย่ายอดีอย่างก็ปุงตระนเลยย่ายอขาวเวลีเนี่ยสอไม่มาหลุดไปย่ะอย่างเนี่ยปุงตระนเยอี้เยไม่มาเออตะลีนี่โหเสียซะดิกูกะลีนี่ก็มีไล่ดาเนี่ยยอกจ้าไม่มาผิดมาตรีกันนุกะลีนี่โหตรีกันนุสตุกันนุสะไว้นุเสียเต็นโลย่ะไหวบ่มานี่ซอเป็นเนี่ยซวย เออซอเป็นเนี่ยอย่างเว้ยแต่แม้โหมาตรีกันปุงตระนลิผิดตัวดาเนี่ยต้มยำลิผิดตัวดาเนี่ยต้มยำโหบาปุงตระตรีกันเนาะต้มยำอ่ะบาปุงตระตรีกันอี้เอ้ไอ้เนาะกะลีนี่โหปฐมอย่างตะคู่ๆตีโลชิงอย่างอ่ะอย่างฉีกันชิมั้ยอย่างอ่ะอสิเตียเปียจะมาปุงตระเนี่ยอมีเนี่ยเอ้อล่ะบรู้โหเต็มมาแล้วโซเสียเล็ดแท้จ้ะกะลีนี่โหเต็มไปมากะลีนี่โหเต็มไปเลยมีไล่ดาเนี่ยกูอ่ะตรีกัน นี่ไล่ดาเนี่ยกูอ่ะตรีกันนี่ไล่ดาเนี่ยกูอ่ะสะไว้กะลีนี่บ่มาไม่สิ้นซ้าได้ดิโลสิ้นซ้าลูกยะไอ้โลสิ้นซ้าลูกกะลีนี่กูเต็มไปลูกยะจนเราสั่นตัดจิตรุน้าแลตั้วเลยไอ้เนาะอะกูเอ้าหูอ่ะญัสวาเมียเต็มไปลูกไอ้โลคว้ยจ้าไหนน่ะคิดติสนิทมาไอ้โลคว้ยเต็มน่ะบรู้มาไม่เต็มดิเออไอ้เนาะกูอ่ะกูคว้ยดิกะลีเต็มไปให้เต็มไปเนี่ยเออไว้บ่มาอย่างชื่อแม้ปงตระนพอแม้อี้ยะซอซอเป็นเนี่ยเสีย ยิงจองนี่สวยเลยดิว่ามีไล่ตะเนี่ยยิงจองมีจองบ่กูซ้อเป็นเนี่ยอย่างแม้ถั่วดาอย่างงั้นนี่บ่ปงตระนนี่อตันนี่ผิดตระดิอย่างอตันนี่แลพอซะไอ้อย่างอตันนี่โหบาลุขอดายิงจองลุขอดาซ้อเป็นเนี่ยอย่างแม้ถั่วดาปงตระนอตันนี่สวยดิอย่างอตันนี่แลผิดตัวแล้วไอ้อย่างอตันนี่โหบาขอเลยยิงจองลุขอดายิงจองตะคู่ไอ้โหลเต็มลุยะไอ้เนาะอย่างงั้นปรมัตต์ยิงจองสุดายิ่งเนี่ย เออดิโลลีน้าเลยตัวละเล็ดတွေပဲလीเสียတို့อ่ะน้ําเลยเสียတခုမှမရှိအရှိတရားเนี่ยအရှိတရားကပရမတ်အဲ့အရှိတရားတွေကိုနံပါတ်ပေးတာအဲ့တော့မြင်းညောင်းတောင်မှဒီလိုလေးเสียတို့ဒီလိုလေးနေတင်သွားအဲ့တော့ဆရာဟာအိုးလို့လေဒီเสียတော့ဖျက်ရတင်ပေးတယ်အိုးဆိုလို့ကြားလိုက်တယ်လုံလုံလေးဖြစ်သွားတယ်ပုံတရားလေးရအဲ့အိုးဘာနဲ့လို့လဲဆိုမြင်းနဲ့လို့လားမြင်းအိုးဆိုတာမြင်းရမှာအရှိတရား
dilo long long le takhan le ya tei tei le wine le ne auk ka long long le ya poun tan ai poun tan le ya ya eta o name pe le da o de tu a eta ba sin sa sin sa loka ma sin sa dat de le tin ya dilo pe ni ya ka lo phet da ni ya de ka ma ni ya ma phet da pinya prama ba sin sa sin sa eta o kwe da mo de ke da mi mi lwe pe da mi lwe de ke shi da o de ke mi shi o wa poun tan ne a mi lwe ya de dilo de tin ma de sia lo no อะไรจะไม่รู้ปัญญาปรมัตถ์นี่แหละไส้ဝင်ซ้ําหมดแลกောင်းเลยไล่ไปแล้วก็จี้โหลคาไว้โหลเลยดูเว้ยอะคู่อะคู่ฮล่ะอะบังแก่ถุยบังแก่ถุยโอเคเสียยะเมียล่ะเมียเลยเสียยะดิมันแลแลยี้เปียมาบาแลตัวอะไรบาโหลกาจี้อืมกาอีเปมาเปียมาเสียเนาะกาอีไม่ได้บอกแลจี้ไปถุยล่ะ โอเคเสียโอเคเสียเลยเนี่ยปงกระดานเล็บพอตัวละปงกระดานพอเนี่ยกายี้หลบอยู่เนี่ยกายี้อ่ะชื่อกูไม่ใช่โอเคเสียไม่ใช่เลยแกเอ้หลุช้าตัวละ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 ตะโบลีอ่ะวายอหลุช้าตัวละตะโบลีอ่ะบาปอตัวละปงกระดานปอตัวละปงกระดานปอแล้วปอกายี้สว่ะอีอ่ะกาไม่บามาไม่ใช่โอเคมาเสียเอ้ซึนซ้าบงลีตินน่ะ นี่ว่าเตียตินเนี่ยตัวไอ้โหลซึนซ้าบงตินน่ะจ้าๆถ่ายในเนี่ยนะหมอกูเออไอ้โหลซึนซ้าตัดละเอาพี่โอเคมาเสียอติเตียนี่โดยยาบาเลยเสียนี่ตัวเวงานี้ไลฟ์ชิมมาแล้วนี่ตัวเวด้วยอ่ะเสียโอเคว่ะเสียเออเสียเอ่อตะมี้โหญาลงอ่ะโหเสียติชายี้เปียวลงอ่ะโหอ่ะสินจินหมี่อ่ะบ่เนาะสินจินหมี่อ่ะเลยอ่ะจ้ารอหัวบ่ มันเนี่ยญาติว่าตะมี้เล่ตึกเสียตะมี้อ่ะเล่โหสินจินได้เฉยนายอ่ะนี่โหคลี้ตึกได้เฉยโหไอ้หลูมี้โบจองเล่ยกได้เฉยโหไอ้หลูမျိုးดิจีเว้ဖြစ်ဖြစ်เนี่ยเนาะเลยอ่ะมาคลี้ตึกတော့ตะมี้ငယ်လေးကเอ่อဟိုว่าตะมี้ရဲ့ဟိုပြန်ปัดပေါ်มาลาไอ้ตาบ่เนาะลาไอ้တော့သူ့ကိုตะมี้อ่ะไก่ท้ายင်းเนี่ยเอ่อนั่นแหละเฉิงจาว่าတော့သူไอ้เปียวว่าไอ้เปียวว่าไอ้เฉิงมาตะมี้อ่ะตะดีท้ามี่อ่ะไอ้เฉ
ตัวก้านถ่าแล้วตะเมียปูเนี่ยเลียวตีนี่เนี่ยแท้หัวเพชรดอจีลักอ่ะดิต้อน่ะบ่เนาะเสียตู้เนี่ยแหละอึนบักก็ต้อนเนี่ยเสียองค์สารอยู่ตุ้ยไล่ดออ๋อไอ้อะไรสุยดิเฉยอีเปาะเลยดะจีเลบาลูเรียดะจีเลบาเนี่ยพั่วจีถ่าดาเบ้สุดะองค์สารอยู่ตุ้ยไล่เดเสียตีไล่เดบ่เนาะตะมีโหดัดดิบาดิบาดิสุดะอะเต้ใส่องค์สารอ๋อตะมีเตชารอไม่ตีเตอูบ่ตลอดเลยเอลอเลยตีไล่เดตีไล่เดสุดะเฉยมาซั่วๆเปียวตัวงัดตะมีเลส
အမေဆိုတဲ့ဥစ္စာပြကိုကိုယ်တိုင်းနဲ့တကြီးလေးပါနဲ့ဖွဲ့စည်းထားတာပဲပေါ့နော်အဲ့လိုမျိုးလေးတွေးလိုက်တယ်တွေးအဲ့လိုမျိုးလေးအတွေးဝင်သွားရစရာတွေးဝင်သွားဆက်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 သွားတော့ခါကျတမီးကဆက်တွေးကြည့်အော်โอเคတမီဆိုတာလည်းမရှိတယ်လို့အမေဆိုတာလည်းတမီးတို့ပြင်းချက်တင်ပြီးပြောနေကြတယ်စကားတွေပဲတကယ်တကယ်တမ်းကျတော့သူတို့ပေါ်မှာတမီးဟိုဟာလေးကိုပြုစုပြောထောင်ရတယ်ဆိုတဲ့စေတ
ဟိုတကယ်တကယ်စဉ်းစားကြည့်ရင်လေလောကကြီးမှာဟိုလောကကြီးတော့ဟိုတမျိုးကြုံတဲ့များပတ်ဝန်းကျင်အကုန်လုံးမှာပညာနဲ့ပရမတ်တွေကြီးပဲဟိုငါအိမ်လို့ဟိုငါကားလို့ငါပစ္စည်းလို့ဆိုတဲ့အထားပေါ့နော်အာဒါတွေက compost လုပ်ထားတာအာကားဆိုလည်း matter နဲ့ compost လုပ်ထားတာပဲအဲဒါဒီအနောက်ွယ်ကဒါကဒါပဲရှိတာဒီပေါ်မှာကိုကဘာမှန်းတွယ်ညှိစရာရှိတလေပေါ့နော်ဆိုတဲ့ဥစ္စာမျိုးစင်ကျင်လိုက်တဲ့ဆိုတဲ့အချိန်မှာဆရာဟိုစင်ကျင်စရာဒီကြီးပဲစတိုက်လို့ပဲပေါ့နော်ဆရာမြင်တမျှကစင်ကျင်စရာဒီကြီးပဲတော်နေတာဗလားတော်နေတော့ညတော်လုံးနေပြီညနေတွေတို့ကကြောက်နေပြီအာဆရာတိုက်ဆိုင်သွားမှာပါဆရာတိုက်ဆိုင်တမိတတိထားမှဖြစ်တာပါတတိမထားဘူးဆိုရင်လည်းတမိအဲ့လိုတတိလက်လွတ်မျိုးဆိုရင်မတွေ့ဘူးဆရာဒီလိုကြားလဲဝမ်းသာပါတယ်ဟုတ်ပြီဟုတ်ကဲ့ပါဆရာဟုတ်ပြီအဲ့တော့ကျန်တဲ့ဆွေးနွေးကျင်တဲ့လူတွေနဲ့ခေါ်ပါဦးဝေးကျင်မြန်တဲ့လူခေါ်ပါဦးအဲ့တော့တင်တန်းသားများအမနန်းလတ်လတ်ထွန်းမေးပါမနန်းလတ်လတ်ထွန်းဆရာဟိုလေခုနဆရာမငဲ့ထွေးကိုအဲ့ကကြီးကြီးပြတာတမိကတခုပါဒီ वाले ဆိုတော့တကယ်လို့ဒီကကြီးကိုမတည့်ရဲ့လို့တော့ကကြီးလို့ပြောမှာမဟုတ်လေဆရာ။ဟိုဆရာဆွဲဟားတာယူပဲဒီတိုင်းမြင်မှာ။နောက်ခုတမီးကအခုပါစင်ချင်းမြင်လိုက်လဲဆိုတော့ဥမာခလေးကိုစတင်လို့ရှင့်လဲဥမာကိုကဒီဆန်ရွက်အဖြူပါပေါ့။ကိုကဆက်ဝိုင်းလို့ပြောရင်သူဆက်ဝိုင်းလို့လိုက်ပြောမှာပဲလေ။ဒါလည်းပညတ်ထားတယ်ပေါ့နော်။တမီးတို့ဆိုဥမာ language နဲ့ကြည့်မယ်ဆိုလို့ရှင်ရှမ်းလို့တင်မယ်ဆိုလဲသူကရှမ်းစကားတက်တဲ့လူကဆက်ဝိုင်းကိုတိမှာမဟုတ်ဆရာ။ဒါဆိုဒါပညတ်နဲ့ပရမတ်နဲ့ခွဲအောင်တမီးတို့က
คลีริโอเลยเต็มไปไหนนะบ่เสียอ่ะบ่แกหุบไปหุบไปนอกถ้าโกซานีทวินอูเมไปบ่นอกถ้าธรรมะเมษวยเมียเมได้ตัวเมียรีเซนท์ลี่ลุถาไปบ่ไอ้เนี่ยตะกว่าเสียสมาริอารมณ์มิงลาบ่ครับเสียจนทีนี้ทีนี้มนัสก็รอเสียโหจนตัวก็ยูหน่อมเลยตะคูผิดตัวไอ้ลูกเราเปล่าเลยอ่ะไปเสียကျွန်တော်မနက်ကဟိုကျွန်တော်တို့ group တဲမှာပေါ့အင်ဇာမေးခွန်းလေးတွေကိုကျွန်တော်တွေးရပါတယ်ခင်ဗျာတွေးရတော့ကျွန်တော်ဒီအင်ဇာမေးခွန်းလေးတွေကိုကျွန်တော်ဖြေကြည့်ပါတယ်ဆရာဖြေကြည့်ပြီးတော့ကျွန်တော်ဈေးဝယ်ဖို့ကျွန်တော်ထွက်သွားပါတယ်ဆရာထွက်သွားတော့ကျွန်တော်သွားနေကြလမ်းတွေကကျွန်တော်တို့ကအစ်ဖြစ်နေပါတယ်ဆရာကျွန်တော်ပုံမှန်မြင်တွေ့နေရတဲ့ဒီသစ်ပင်တွေကားတွေဒီလမ်းပေါ်မှာရှိတဲ့မြင်းချောင်းတွေအကုန်လုံးကဒီအယောင်တွေတဒံတွေအမြင်နဲ့ကျွန်တော်မြင်နေရပါတယ်ဆရာအာကျွန်တော်ဟုတ်ဆရာตั้วနေရင်လည်းဆရာကျွန်တော်ဈေးရဲ့ဆိုင်ကယ်ကဆိုင်ကယ်မဟုတ်တော့ပဲဆရာပထဝီဆိုပြီးကျွန်တော်တွင်းမိပါတယ်ဆရာဟုတ်ကဲ့ဆရာတော့ကောင်းလားဟုတ်လားဘောပေါ့ဒါမှဆရာမိုင်းဆရာမိုင်းတော်နေတာဒါမျိုးပါမင်းလားဒီလေးကိုဒီလိုမြင်အောင်သိနိုင်တယ်ကျေးဇူးတင်ပါတယ်ဟုတ်ဆရာဆရာပြီးတော့မနေ့ကဆရာမိုင်းတင်တော့လीကျွန်တော်ចောင်းသားဘွားကတငယ်ချင်းတွေကိုလိုက်ပြီးစားတယ်ရည်စရာလေးတစ်ခုကိုလည်းပြန်ပြီးတော့မှတ်မိပါတယ်ဆရာအဲ့ဒါလေးကကျွန်တော်ကចောင်းသားဘွားတော့ငွေချင်းတွေကိုစာရွက်အဖြူရောင်ပလိန်ပေါ့ဆရာအဖြူရောင်ပြောင်းကြီးကိုကျွန်တော်ယူသွားပြီးတော့ငွေချင်းတွေကိုကျွန်တော်လိုက်ပြတယ်ငွေချင်းအေးငါဆွဲတဲ့ပကြီလေးကလှလားဆိုကျွန်တော်တယောက်ပြီးတယောက်လိုက်စပါတယ်ဆရာငွေချင်းတွေကကျွန်တော်ပြန်ပြောပါတယ်မင်းကပကြီသာပြောနေရပေါ့နော်ဒီစာရွက်ကြီးကပြောင်းကြီးပေါ့ပလိန်ကြီးပေါ့မင်းပြောတဲ့ပကြီမဟုတ်ဘူးပေါ့ကျွန်တော်တို့ပြန်စတယ်မဟုတ်ငွေချင်းဒါပကြီတေချာဆွဲထားတာဆိုငွေချင်းကဘာမှလဲမင်းပကြီကဆိုတော့တေချာကြီးဒီပကြီကနွားမျက်ကိုစားနေတဲ့ပုံဆိုကျွန်တော်တို့စပါတယ်ဆရာစတော့ငွေချင်းတွေကအဲ့ဆိုမင်းနွားမျက်စားရဆိုမျက်ကပမာတော့ဆိုတော့နွားစားလို့ကုံသွားပြီလို့ကျွန်တော်စပါတယ်ဆရာအဲ့တော့ငွေချင်းတွေကမကျေနဲ့ဘူးအဲ့ဆိုနွားဟောလို့ကျွန်တော်ထပ်မေးပါတယ်ဆရာကျွန်တော်ကနွားဘိုင်းဝါလို့ပြန်သွားပါပြီဆိုကျွန်တော်စပါတယ်ဆရာဟုတ်ကဲ့ဆရာဆက်ကျေးဇူးတင်ပါတယ်ခင်ဗျဟုတ်ပြီဝါသပါတယ်ဟုတ်ပါပြီကျေးဇူးပါမအေးမြသူမေးလို့ရပါပြီဆရာမင်္ဂလာပါရှင်ကျန်နေချင်းကလေခမင်းစားနေရင်းနဲ့ပေါ့နော်ဟိုအတော်ကဟိုကနန်းဟင်းပို့ထားတော့အဲ့ဒီကနန်းဟင်းနဲ့စားရင်းနဲ့အဲစဉ်းစားမိတာပေါ့ကနန်းဟင်းကဆိုအတော်ကဟင်းချက်ကောင်းတော့လေအဲကနန်းဟင်းကကောင်းလိုက်တာဆိုပြီးအာပါစားဆောက်တော့စဉ်းစားရင်းနဲ့ဟိုအဲစားရင်းနဲ့ပေါ့နော်အဲ့ဒါဥပါဒံဖြစ်သွားမှန်းသိလိုက်တယ်ဆိုဒါအရင်တော့ကဟို level 1မှာတင်တဲ့အထိပေါ့နော်ဒါဥပါဒံဖြစ်သွားမှန်းသိလိုက်ပြီးတော့မနေ့ကကျတော့ဆရာမကြီးတင်တဲ့ထဲမှာဒါဟိုဥပါဒံအနောက်မှာပေါ့ဒီကနန်းဟင်းကဘာလဲဆိုတော့တမီဆက်ပြီးစဉ်းစားမိတာပေါ့နော်ကနန်းတော့ကနန်းဆိုတာဒီအဆိုင်ခဲဆိုင်ခဲနဲ့ဒီ drive with two တခုကြီးကိုတာမြင်နေရလို့ပေါ့နော်။ဒါမဲ့အဲ့ဒါကိုတမီးတို့ကဒါကိုဒီပုံတန်တန်ရှိတဲ့အရာကိုတမီးတို့ကကနန်းလို့ပြညတ်လိုက်ပြီးတော့ဒါကနန်းဟင်းကိုစွဲနေတာဒါကြီးကကောင်းလိုက်တာကနန်းဟင်းကကောင်းလိုက်တာဆိုပြီးတော့လေအဲ့လိုမျိုးစွဲနေတာ။အဲ့ချိန်မှာပေါ့နော်ဆရာတမီးအဲ့ pyramid နဲ့ပြညတ်ကိုတမီးနှစ်ခုကိုကွဲပြီးတော့တိတ်လိုက်ပါတယ်ဆရာ။ဟုတ်အဲ့ဒါလေးကိုပြောပြပေး။ကိုက်လို့ရှင်ကနန်းကြီးကအခွန်ကိုက်ရမှာတဲ့ကနန်းကမှာမှာမာရပထဝီရမှာ။ဒါပေမဲ့ဆရာတို့ကကနန်းမယ်။အဲဒီလိုဖြစ်နေ။အဲ့တော့ဒီပညာနဲ့ premise ဆိုတာလေးလည်းဆရာနည်းနည်းလောကသဘောနဲ့ပြောပြပါမယ်လောကလောကလည်းအတူတူပဲခုကတော့ဆရာတို့ယုံနံကိုသင်လို့ယုံနံတိစစဉ်းစားဒါပေမဲ့လေလောကသဘောထဲမှာလည်းဒီလိုတွေဖြစ်နေတာကိုဆရာတို့ကမမြင်ခဲ့ဘူးခုမှဆရာတို့ကလက်ဖိတ်ဆိုင်သွားတယ်လက်ဖိတ်တစ်ခွဲလုံမလိုက်ဘာလို့လဲဆိုရင်သူတို့နောက်ထဲမှာတော့လက်ဖိတ်6ရဲ့ရည်နွေးရဲ့နှိုးစီရဲ့တကြားရဲ့ဖြိုးလိုက်တာအဲ့ဒီအစုပေါင်းကိုဖြိုးပြီးတဲ့အခါဆရာတို့လာပြလိုက်တာလက်ဖိတ်ရည်ပေါ့နော်အဲ့တော့ကိုရှိရောက်တော့လက်ဖိတ်ရစမြင်ရမြင်ရတော့သူကလက်ဖိတ်ရစမြင်ရင်စစင်တဲ့မှတ်တာလက်ဖိတ်ရစစင်တာတောက်ကြည့်လိုက်ဟာပူလိုက်တာရှားဖို့ပူသွားတယ်ပူရင်ဘယ်လိုပြောလဲတိရလက်ဖိတ်ရလည်းပူလိုက်တာသူကလက်ဖိတ်ရကိုတွယ်ထားပြီမလွတ်ဘူးချိုးရတယ်ဟာလက်ဖိတ်ရလည်းချိုးတာပဲအဖန်လည်းလက်ဖိတ်ရလည်းဖန်လိုက်တာအမှန်ပြန်စဉ်းစားကြည့်ပူတာကလက်ဖိတ်ရနာမည်ပဲပူလို့မရရေနွေးရပူတာသွားကြည့်ကိုမရေနွေးရချိုးရင်လက်ဖိတ်ရချိုးလို့မရဘူးနှိုးစီတကြချိုးတာအဲဒီလိုသွားတယ်ဖန်ရင်လက်ဖိတ်ရဖန်လို့မရဘူးလက်ဖိတ်6ကပဲဖန်တာတို့လည်းလीစဉ်းစားတာအဲ့လိုတွေစဉ်းစားအဲ့ဒီတိုင်းပဲဆရာတို့ဘယ်ရစဉ်းစားကြရုပ်တရားတို့ဓာတ်ကြီး၄ပါးရှိတော့ကစဉ်းစားမာရင်ကြောက်ခဲရမှာမဟုတ်ဘူးပထဝီရမှာဒီကြောက်ခဲထဲမှာပါတဲ့ပထဝီရမှာအဲပူရင်ဘီရပူတာမဟုတ်ဘီထဲမှာပါတဲ့တေဇောကပူတာအဲဒီလိုဒီလိုလာအဲ့ဒီလိုလေးစဉ်းစားဟုတ်လားအဲသူဆရာပြောမယ်ဆရာလက်ကြီးဒီလိုကြီးပြောတယ်ဆရာလက်ကြီးလှုပ်နေတယ်လို့တချို့ကအရင်တော့ရှင်းတော့ဘလို့တင်လဲဆိုတာဒီလိုလှုပ်ရင်ဝါရောလို့တင်ဟုတ်ကဲ့ရှင်းတော့တင်ရတာလှုပ်ရင်ဝါရောဟုတ်ဘူး
ตะละส่วนเย
ลินน่ะเนี่ยมောင်းน่ะไอ้ลินน่ะเนี่ยมောင်းน่ะกูบ่ป่าတော့တည့်ရဲ့အဲ့လိုလင်းน่ะမောင်းน่ะလင်းน่ะမောင်းน่ะကိုရက်30ဆိုတလားအဲ့တော့တကယ်မရှိဘူးတကယ်ရှိရနောက်နေ့လာလဲလင်းသွားတာပဲနောက်ညကျမောင်းသွားတာပဲနောက်နေ့လာလဲလင်းတာပဲအဲ့တော့မောင်းน่ะပဲတော့ဘယ်အသက်မှမရှိဘူးဘယ်တည့်ရဲ့မှမရှိဘူးအဲ့မဲ့ကျွန်တော်ကအဲတည့်ရဲ့တူတလားတို့ Happy New Year ဘာညူရမှာတကယ်ရှိတာမဟုတ်လောကတမန်ချက်အဲ့လောကတမန်ချက်ပေါ်လဲတည်သွားပါလားအပီနူရတော့ပျော်တော့ပျော်ပါပြီတေးကုန်ကြပြီဟောအဲ့ဟက်ပီနူရပြီဟောအဲ့ဒါပဲလောလောပျော်လွန်ပြီတေးရတာလောဘလောဘတည်းအဲ့ကျွန်တော်တို့ကနော်ဘာဖြစ်လို့လဲသင်္ကန်းမသိတယ်ဘောကဒါကြောင့်မလို့အပီနူရလည်းမရှိဘူးတနေ့လည်းမရှိဘူးလင်းတာနဲ့ပေါင်တာပဲသွားကြည့်ပါလားတနေ့ကလည်းလင်းတာနဲ့ပေါင်တာတောင်းတိလည်းလင်းတာနဲ့ပေါ
ตัวจริงเล่นน่ะแม่งมองหน้าเว้ยสิอ่ะเว้ยไอ้เราเตยแยกหลุดตัดมาได้ล่ะดาบาเว้ยเอาอ่ะเดี๋ยวเสียมาเนี่ยเปียวพี่แล้วจม้าสเปงลิวจม้าเนี่ยไล่ออกมาป่ะเนาะชุยลิถั่วตัวอ๋อสุดแล้วจม้าอ่ะเลยสเปงลิวเน้เนาะเน้เลยเน้เนาะจม้าสะสะนี่เน้เนาะจม้าอ้าลิเนี่ยป่ะสะสะจริงเนาะอ้าลิเนี่ยจม้าเน้น่ะป่ะพี่แล้วคณะเว้ยสิเตยงาไม่ได้ตามมาพี่ดูจม้าอ้าจ่าล่ะ จ้าล่ะจม้าเงี้ยๆลงอ่ะบ่เนาะเนี่ยမျိုးมาเหมียวเงี้ยมาหนีได้ขาจม้าเนี่ยนี่ไปสู่จม้าว่าสเปนซีเลยบ่ทีนี้ญาติสร้างสู่สเปนซีเลยขาจม้าอ้าเนี่ยอ้าอย่าไปอย่าเลยหนีไหนเนี่ยตางงตางเตลีชื่อเนี่ยขาจม้าไอ้ตางงตางเตลีโหเลยจม้าหนีไหนเนี่ยอาจารย์เลยหนีไหนเนี่ยบ่เนาะอะกูจ้ามาโหจม้าซินซ้าอยู่แล้วเฮ้ ตัวด้วยมิรออ๋อถ้าจม้าเนี่ยดีวายอทักก็เลยดีโดอ่ะเลยกูเตียล่ะดีเตซอเนี่ยก็อ่าอ่าเนลาลุบาล่ะแต่จังที่ปะทวีจี้ก็จม้าดีอ่ะโหไม่ตุไหนเนาะอ๋อดาแล้วอนัตตะตะบอเทมาเลยสู้จม้าอ่ะด้วยมิบาเลยเสียไอ้ดาเลียวเปล่าจินน่ะบาရှင်อ่ะบ่ปะทวีปะทวีสว่าจั่วต้าดิมาเสร็จเลยบ่ดิคณะกูเนี่ยปะทวีอึ้งเฮ้ยเว้ยจั่วต้าดิมาเสร็จแล้วเปล่าผัดผัดขึ้นล่ะ อ่าตวยอยู่เว้ยล่ะปะทวีเนี่ยแหละจิ๊ดๆเล็กๆใครไม่ชื่อตอกอ่ะไอ้ล่ะโอ้เลยลูกป่ะเสียอีรู้สิยาตาดิหน้าท่องพี่แล้วมาตวยมีอ่ะยังสวยบ้ามาโหไม่ตวยมีอ่ะบาเสียไอ้ตวยอ่ะกำลังไม่ดีโมหะดิอ่ะพุ่งนี่ล่ะบาเสียเจซุเจมาเลยเสียมาเสียมาเสียอ่ะล่ะบะซิญีมาเสียฮัลโหลดาวน์ transformation ตะคู่บาเสียอ่าวันตาบาเลยอะเสียซิโอเอ้กำลังมาเว้ยฮ่าๆๆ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 ๆ
Oh, menegar wa unewin biodo lo we jama biodo lo pima. Oh, dali lo li
เออดาไม่ตีโหลบาบาญาสิ่งนี้วินเปียวตะโหลเสียอูนี่วินเปียวตะโหลสิ่งนี้เปียมาเสียจม้ารัวแลอัตแต่9000เจ้าพี่สรเอออะไรไม่ลาတော့บาญาเสียเสียเปียวตะโหลเลยเว้ยจม้าจีมาจีนี่เนี่ยบ่าวตั้วพี่ตรีอ่ะเลยสอตรีสรอะไรสิเลยค่ะแกดอดาผิดนี่ขณะนี้โอ้เตียตั้วพี่แล้วจม้าพยาศิโกแม้ตันละหมดพยาศิโกเองเสร็จเปียวบาเมย์สรพี่แล้วจม้าพยาศิโกพี่เปลี่ยนถั่วลาတော့ ตัวเอซีซีเว้ยเปล่าหลุยาเลยเสียเอ้าจังหมดโหลจม้าเสี่ยวหมายจีซุติมาเลยหลุปัญญาเนี่ยประมาณ 9 ก็ไปทวีดีน้องมาชื่อเดดีดัจจีเลบาเลยตรีท้ามีมาหมอบูเสียตูเปล่าอะไรปัญญาสรแล้วตีมาหมอบูเสียกูก็อ๋อดาอมีแต่ท่าราเว้ยตะเกยจ้ะเรายกจี้บาล่ะสรอะไรตรีท้ามีตัวเว้ยปูปูนุ้ยๆหมดโหลอ่ะเสียจม้ารัวอัตตะจี้ล่ะเลยเสียดาตีราอัตตะเสียกูน่ะตีนโหลบาเว้ยโลกเรามาลงกว่าต้วยไม่มีบาอูเสียตั้วไล่แต่ เออเตียสกันบ้ามาไม่ต้วยมีบ่าวเสียกูรอเสียเปล่าเนี่ยเนิบันเฉยเส้นน่ะเอซิซิพลาสติกโคไหนมาเลยเสียเอออาจารย์เสียเอาเจซุติมาเลยหลุเปล่าล่ะเสียหอกก็หอกอย่างเสียยอกจ้าโหดัจจีลีบาเนเนตีตัวล่ะบลาอะโมหะดาเวโอเคทีโลอะโมหะตรีชิโลตรีชิโลปัญญาปรมัตต์หลุต้วยเส้นเนี่ยตัวล่ะตรีจังโหปัญญาปรมัตต์ต้วยเส้นเนี่ยล่ะโมหะอุเปเลยโมหะเปเลยเนี่ยอะโมหะดีอะโมหะลีจังบาผิดล่ะเนี่ย ดอกเราดอดาพี่มาดิชุ่งจิ้งตัวเลยดอดาดอดาโมฮาดิชุ่งจิ้งตัวไปเอาล่ะนี่แบบโอ้ดาวเวลล็อกกองเลยนะตรีสวยดัจจีเลวาอ๋อมีอะไรได้ใช่ไหมตรีพี่ตัวไอ้ตรีอะโมฮาเปรตดัจจีเลวาอ๋อมีมาตรีเนาะตรีเนี่ยดัจจีเลวาอ๋อมีดาโมเนี่ยเล่นแบบนั้นโอเคดัจจีเลวาอ๋อมีดาโมไอ้ดัจจีเลวาบาลล์อ๋อมีอะไรจ้ามาพับเสียตรีพี่ตัวตรีเล่นชีวะโมฮาเปรตเลยไอ้ตรีอะมาพี่ตัวโมฮาเปรตเลย โมหะเปรตไล่มาอะโมหะผิดญาณกุโตนิพพานโอเคโกเรมาตรีชีนี่ตัวตรีเนี่ยตรีชีนี่ลอยออกมาโมหะเบยชีออกมาเออตรีไม่ชีโลโมหะผิดดัจจีเลวาโลอ้อมไม่ไล่มาบาชีตัวตรีชีตรีชีอ่ะเนี่ยโมหะไม่ชีหรอกโมหะไม่ชีอะโมหะญาณกุโตนิพพานนิพพานได้ไงเออเห็นล่ะดิโลนิพพานโตไล่ได้ชีเนี่ยย่อจิตครับว่าโลนิพพานเนี่ยคอนเนคชั่นอย่างนี้นิพพานเนี่ย เช็คดีตัวพี่ดิโนเลตัวพอใช่ป่ะเรอะเปมจ้าบ่เว้ยซึนซ่าเนี่ยเสียไปเลยเสียแต่ว่ากูมาเสียตะลาจ่อๆเว้ยสิดีเลยเสียนะลานี้บ่เว้ยสิดีเลยสมมุติเสียดิโนเลมาเสียตะซีนซ่าเสียซ่าเราได้แบบมั้ยกูเนี่ยได้แบบเนี่ยฉိတ်ถ่ากูคอนเนคชั่นยะพี่เออคอนเนคชั่นยะพี่นี่เอาล่ะตะดาเว้ยเดี๋ยวเราเอาท์ออฟเอเรียบ่ได้แบบออกไปได้แบบคอนเนคชั่นยะไม่ยังได้แบบฉိတ်เนี่ยได้แบบเสีย โอเคว่าเสียเจสุมีไอเดียมาเลยเสียโอเคอบาบีเจสุบามาเอ้ดาวส่งเตียวนี่เนี่ยตอนนั้นลัดๆทรัมเบบีบาเนี่ยว่าตะมีอะไรมาเสียมาดิเวหาได้ชื่อเส้นนอกเสกกูเลยผัดท่ารอเลยเสียทีนี้เอ้าเต็มไม่รู้ขึ้นน่ะบ่เนาะแต่แม้กูเสียเต็นตัวอะไรเอ้าเต็นเนี่ยรู้เว้ยตะมีก็ว่าเลยฉိတ်มีดาเปล่าๆขึ้นน่ะบาคุณน่ะเสียอะยาวนี่ปုံตะดันเนี่ยอมีเดียอ่ะ ตมิโรคุณน่ะเสียยีหาได้ชื่อเสกปรมัตต์นอกเสกปัญญาเลยเนาะอุ้มมาด็อกโลเปียวจะด็อกโลไม่ติดอ่ะหลัวก็คุยโลตูปုံตะนันพอมาไม่เข้าเลยนอกเสกมาไอ้อะไรเนี่ยตะเมียตั้วไปแล้วฉိတ်มีอ่ะบ่ตมิโรอ่ะเนี่ยลิงก์เนี่ยแลงเกวจนึกอเมยต้วยๆติญอ่ะมีบ่าเลยอ่ะชั้นสรแล้วไอ้คาจรแล้วกูเสียเปียวได้หาอะยังโหว่าเลยปูพี่ที่หยอดตัวอ่ะบ่ตมิโรสึกแท้มากูอ่ะชื่อนี่ล่ะปรมัตต์ดิเว้ยตะเกยတော့แต่แม้ตมิโร
lain mana lah, dong so dong lain mana lah ni bukan. Asal di sini aku biar di, oh, mana, asal ambung dengan mi bela, di kena senap pisan, senap pisan ni, oh, dua sete kama, oh, demi dia lah, esen senap sego dia mah, kena biar lah, oh, banyak permasalahan, logang itu mah, so sen, dua sete ni malu, cemar esia, ada. Kalau naupai mati, bukan. Kalau aku kini, pita masih balik jauh jenah leso, di. Jenya peramal, di si dia ini siapa? Si dia ini siapa palu dah? Nama Pira, dia ni dia kuah, ada ide juga. Masih dia orang nama Belu, Maya, kalah. Masih dia orang nama Belu, Maya. Eno, siaru ale, kelili sah mui deh, kelili mui bih, tuhme, dikir malu kuwen sah saunya, atwa saunya ikilai, jauh jari la mengili la tu, jauh jari mema sah sena. Kena orang lu siaru lepeli tau dia kaja,
Pule, lepia sasena, lepia pule, lepia pane, lepia chure. Do long at a claim will be his surya, bea sasena, yaujami masa. I know, ban sasena, yaujami maria sasena. Sagina. I know. Go in santi rekama. Udavana ni yadolagon, sibinya ni yadolagon, bea yaujami nama machine. Say a bonsa lady, as I read in that. I dame a bit of my yale. ဒီရုပ်ပေါ်တော့ရုပ်အထက်ကလပ်တွေသုံးဆယ်နဲ့ပြိတိစိတ်ကြီးနဲ့ရုပ်နဲ့လေးစပြီးတော့ဖြစ်လိုက်တာပဲဘယ်ယောက်ျားမိမမှာမရှိဘူးဘယ်ယောက်ျားမုံမိမမှာမရှိဘူးဒါပေမဲ့နောက်ကြမှာပုံသဏ္ဍာန်တွေတဖြည်းဖြည်းဒီစဲတွေရနေပြီးတော့ဖြစ်လာတာဒါပဲဆရာတို့ကအဲ့တော့အဓိကဓမ္မလည်းဆရာတို့ဘွေးလာရင်စတယ်ယောက်ျားမိမစာစင်းတာကိုရှိရလက်ဖိရစာစင်းတာ ไอ้တော့เสียเปียวๆเอตัวเองโอ้เสียซอรี่ตะมีไนจีนะเอตัวเองจริงเสียซีเวยเองตะสิ่งกันใจล่ะออริจินัลบูยินโหเลยยิงโหใจตะมีออริจินัลเว้ใจไปเลยเสียบ่ปิดโหลเลยตะสิ่งกันจ้ะอ๋ออออเทนติกมันผิดตาบ่เนาะซีโหรออธิกไม่หุบตอกป่าวเสียออเทนติกผิดหมู่โหเว้ยไปบ่เลยเสีย ควอลิตี้บ่เนาะสึกชาเลยควอลิตี้สึกชาเลยဟုတ်တယ်เสียဟိုအတုမြင့်တဲ့ပရမတ်ဂျမန်ကြီးတို့ကဘာလို့ပြင်းပြပေါ်ပဲတောင်းတင်ပြီးတော့ပရမတ်ထီတော့ဘူရင်းထီအော်ရီဂျင်ထီဘာလို့မစဉ်းစားကြဘူးဟမ်အဲဒါပဲဒီလိုကြည့်ညို့လိန်ကြီးဒါကြောင့်မလို့တဆင့်ငံကြတော့ညို့အတုနဲ့တွေ့တာအာလိန်ပြီးတာပဲဒါပဲလေဆရာလောကသွားဟိုအဲ့လိုပြောပါဟုတ်လားဇီဝဲနဲ့ကြတော့ဘူရင်းလက်ရင်းကိုသွားကြတယ်
tiga origin tu memilih apa? Kalau dua, apa tu yang terani berana tu ya? Tiada apa. Pung terane, ni, tu yang terani ni, ni ribet tu ya. Alah, eh asyik ni, jauh jamin mah, jauh jamah. Belum jauh jauh lagi kan? Sini, sih, alam memenai, dulu lah dia, alah. Dari apa siapa jauh, macam apa siapa jauh, siapa jauh putih dia, mana tu ada dalam juri ada, itu siapa itu jauh sih, tu kami pergi ni, tu ada. Kami dia tu ada, eh dia tu tu jauh balik macam siapa kita boleh jauh lagi kan, no? Sini aje, alam memenai jalan kat tuan memu, dari jauh jalan, no? Eh, lah, dah jauh lu, loka upama ini turu besi apa jauh jalan, no? Di apa yang tuan tuan nanya saya, dekat si dia ni tayari ama, dekat lain membimbing. Kalau loka lemi siapa dua, hala. Kalau demau memilih loka lemi ni apa dua romans. Kalau kamu loka ni demau sesabi dibuka, dinya kuliah dia me, di dinya nak kuliah demau le, dia me permak kuliah dia me. Kono dasya asal beli ku, ada tichali dia je ciri. Kalau ti tu alusin apa sih le, dari si me dinya permak kujati le dua, moha pelai le. Kalau dinya ne permak ku dua sama dia moha sih, macam. Kalau pinya ni pernah aku tuai sampai basi le, mau asih. Kalau aku yang lagi, ni demi hari ada jili baru sini. Peroma melu tau, jilo. Ima dia semua siapa sih usah masih. Tapi malam aku di doa bi. Jilo, senang tak yang meh siapa yang orang tuai cuma ayah ada jili baru kau yang tu meh siapa. Jilo siapa ayah lojen le. Jilo kau main lojen. Research tu ada lalu dah. Dulu ayah lalu doa. Dulu ayah lalu lalu meh ayah meh siapa ini deskalu. Tapi ni ya, yang yang ni kan yang ada apa tadi lima ribu. Eh, aku mesti ini siapa ni? No, apa ni? Eh, ni ni pernah tu esat tiga ribu. Moha mesiwa, moha mesiwa ni. Ah, moha tu yang kudo pilih, yang kudo pilih beliau ni. Ini beliau tu. Ni ni pernah lima ribu beliau ni. Ini ber, dah mesti siapa ni? Kira dah ulu je nak. Ni ni pernah kau jilo, prinsip aku kamu nak leh. Ni ni pernah tu esat tiga ribu ni. Moha mesiwa. Jinnya pernah jual dua sah mesin, dua sah mesin masih le, mahasi. Hello, mahasi lo je. Cepat mula jual, caya yang kau luna kaya, loba kau luna makaya, toda pilih. Hello, mahu belai dah, loba lagi, toda lagi, bayar. Hebat, so, dia tu bayar ni atau hebat, dah ini macam ni, hebat nak connection, lupa belum. Jinnya pernah kan, ni lah. Apa ni? Tu, tuan ni apa cepat, le, no? Kau bawa. Okay, siapa? Jadi tu dia mana? Kalau,
Jenaru cengle si bi pi de dua jang jenaru dini tama sunu boli ku yau tay no ma pi pare. Dini tama sunu boli ma usang sunu pi pa do siai da da usul lone. Sunu minyan jado tenan dunya alung ku tu cezu dinsi pare. Dini leve tu tama tenan pramani abi siane sunu boli ku. Bauda dada nasi rantai tetu tong jeng jesu ku sobi ra yau tay ja pa su. Bauda, da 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 da